来 plus 吗？聚聚来，聚聚来。哦，他那么露露呀，你有地位也偷来吧没？哦，嘿呀，过年嘿。ไม่ได้ล่ะเมียตันลิบาลิไปมาบ่ลั่นตัวล่ะเว้ยถ้าๆตันไปล่ะลิโอ้อะถ้าตันไปล่ะโอ้บ่ๆๆๆลงไม่รู้เลยเมียอ๋อตะมี้หิ้นแฉ่นี่ล่ะลูกตะมี้มีพ่อจองเนมาหิ้นแฉ่นี่ดาวเมียตาเนหิ้นแฉ่นี่ล่ะซะตะมี้อ่ะบ่เปลี่ยนพี่อ่ะมาเลยเมียโหโหอเมียอ่ะลิโหตะมี้บ่กูลุกไปอ่ะมะเลยลูกอ๋อย่าเด้เมียบ่มากูไม่ลุกไปบ่เนอ๋อเมียอ่ะลินี่จะมาทุๆซาซันเมียรู้ไอ้หูซะหยอกไปซะเลยจม้ามีพ่อจองเนมาไอ้นาลงฉะจ้วยน่ะนิปอง20จ่อบาอีอเมียดีนี้จะมาอเมียกูหลบไปมั้ยสุดาทุซันนี่ขึ้นนี่มุฮูตะมี้อ่ะอเมียด้วยมี่ดิล่ะโหโหมีดาสุด้วยตะมี้ฉะบยုတ်นี่ดาดิเมียเนาะปั๊กวินจินอ่ะด้วยมี่ลูกโหอเมียรู้ว่าอนัยขึ้นน่ะลูกเมียทินมะล่ะลูกอ้าวมึงรู้เมียวายหลบไปมั้ยโอ้อเมียตะมี้ตะค้ามาอนัยขึ้นมาอูหุบได้มะล่ะตะค้ามาเลยๆโหอ้อซาอานาดิบามาเปียอ่ะฮะยาบาเลยอเมียอ้าวดูเมียอยู่ที่ท้องไปมั้ยเนาะอ๋ออ๋อเมียอ่ะเลยแกเลยงิ้วที่ท้องไปกูเมราပြောเนท้องตัดเลยล่ะเอามะลีตะมี้เอ๋ยญีเมี่ยวขี้อ่ะเลยงาตะฉิ่งลงมีบ่มาแช่ปยုတ်ล่ะล่ะญีอ่ะกูมาแช่อ่ะล่ะบ่าเอ๋ยแกงาท้องไปแม้งิ้วที่ท้องเนี่ยสู่ล่ะดีโลไม่ท้องอ่ะอูเดี๋ยวมาจิเมียปะเมเฮ้เดี๋ยวมายีลีเนี่ยงิ้วที่โหเซ็งอ่ะดิหอยหนูลีเซ็งอ่ะดิได้ป่ะเออเซ็งพี่จะมาท้องอ่ะดิดีหน้ามาดีโลดีโลท้องเห็นเลยลิดีคงอ่ะเปี่ยวတော့ลิညွတ်တယ်ညွတ်တဲ့ခါကြတော့လीအသံမြည်တယ်အဲ့တော့ဒီလိုတောင်းလေးမာတဲ့နေရာလေးလာတယ်ပါစားကြည့်လဲစားကြည့်တဲ့ဥစ္စာတတိအခုချက်ပြုံးပြီးတော့ကျွေးတယ်အခုလိုမျိုးကြီးလာပြီးတော့နောက်ချက်နေရာကြတော့အမေတော်တော်လုံးနေတော့အမေသွားလိုက်တော့သွားလိုက်တော့အမေသွားလိုက်တော့သွားလိုက်တော့အမေသွားလိုက်တော့ဒါကြီးနဲ့ဟောပါဦးမေအမေကြီးတာမဟုတ်တော့ဘူးသွားလိုက်အမေသွားလိုက်တော့သွားလိုက်ပါတော့ဘာကြီးအကုန်ပြီးဈေးဘုံလည်းပို့ပေးတာမဟုတ်ပဲနဲ့ကိုကိုဒီငါဟုံငေါလိုက်ကြိုက်နေနော်မကိုက်ပါဘူးညီမလေးရဲ့သူကကြောက်လို့ပြင်းနေ啊ဟင်ခဏကြာရင်လေရှင်ကအများကြီးဝင်လာမယ်နော်အော်ညီမလေးကလေသူတို့နေကောင်လည်းမတည့်ပါဘူးဟဲ့မမီးလေးတောင်ကျောင်းကပြန်လာပြီဒီနေ့ပြန်လာတာစောသလားလို့စောပါဘူးခွားရဲ့အရင်လည်းဒီချိန်မပြန်လာတော့ဟောအဲ့ဒါဆိုလေဝစ်စားတွေလဲကြတော့လေဟဲ့ဒီကားလေးတွေကဘယ်ကယူလာတော့ကျောင်းပေါ်မှာရောင်းတော့တော့ဝင်လာတာမားရီဒီတိုင်းမထားဘူးကံကျင်းတော့ပေဝါလိုက်မယ်ကံကြဲကြီးမှသွားလွတ်လိုက်လေနော်ဟွန်းဘွားရလေဒါလေးအလောက်ဝင်ငါလေးလေကံကြီးလေးမှသွားလွတ်လိုက်ငါကြီးရဆောင်းသွားမှာပေါ့ဟုတ်တယ်ညီမလေးရလေပေါ့ရဘာမှမသိဘူးမသိရံပြောပါနဲ့ဘွားကြီးရဘွားကြီးရသွားပါတော့ခလေးတူတူလေးတွေဟာဆာငါ့ကိုလည်းမခံတော့ပါလားကွာသမီးစကောလာအတွက်တိုင်းကျင့်နေတာတိုင်းကျင့်နေတာဟုတ်တယ်ဘာလို့ရှိရသင်လားဩအဖွာလည်း YouTube ကမြင်တာပေါ့ဩသမီးကလည်းကွယ် YouTube လောက်တော့အပြော့ပေါ့ဖွာငငယ်တော့ကပန်းနေဖွာတင်ပေးမယ်ဖွာတင်ပေးမယ်အဖွာပောက်ခွေရလာပြောနေပြန်ပြီအချိန်ရမရှိပါဘူးဆိုတော့ငါဩသမီးလည်းထင်သေးလိုက်တာဖွာတစ်ခွက်နှစ်ခွက်ပဲပြမကြည့်ဟုတ်ပြမကြည့်ပြပါမလားကွာဩကြည့်လိုက်စမ်းပါမကြည့်ဟုတ်ပြီတော့ကွာWish wish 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 w
好吧。喂，这阿妈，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 你看，看哪哇啦？看哪哇啦？哦，新年嘛，对呀，没来过家了，你都别多啦，不。我还多多来不了，快，等别跑，新年了没不回来，多来点暖饭咯，来嘛的。多啊没？好的好的，多来点。哦，你俩了，我了没看哦。多来不了，快。没得拿多少米，拿多少米，拿多少米，都拿不了，看啥？多来点暖饭咯。不一米，不一。婆婆，嘿，你嘞，欢喜哪来？那这都米粒了都，我拉对了哦。我不怕，他们也太不容易呢啊！哎，老姑妈姑爷个什么比武，我阿妈嘞，我阿姑嘞，也比难呢。哦，这一路嘛，阿你啊，花费些哩，他们有太不容易比吧？来比没？我哩我好 expert， 我哩也干的，我弄完了也拉给了，谁家谁家？拉拉哩弄法？拉拉哩，拉拉哩，打打哩那个。那那好比好比，不是哩拉拉哩比呢？哎，好比的不？那当然，哎，阿妹买着我。哎，哥，哎呀，我们那边有，嗯，拉好拉，给，来 BB， 拉鸡吧，嗯嗯嗯嗯，得嘞，这不我们家了扛不吧？好的，我这不我们家了吃汤不吧？老总这不来挖呢，挖来标着一十八数，一厘，这不你养刚刚没养掉，嗯，没养家家呢，别说了，倒闭。Tobi, Tobi, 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 t不理，都怪呗，俺那娃来的要我不去哟。巴拉来着，巴巴木着吧？啊？哦，这看来嘞，巴来没定装装装来着，看来回来巴马来标。哎妈！嗯，没阿伟谁没聊呀？边边多？嗯，边多吧不？是吧嘞，宝妈？边马来没多？咱们阿伟谁没聊了？这口味，咱们聊了没得？哎妈！你那破的钱别骗他，嗯，没骗吧？我怕了骗他嘛嘞，啊，骗钱骗我那骗吧不？嗯，哦，那你也怕在路骗他嘛嘞？那俺们阿爷的钱，嗯，这钱骗路钱嘞，这钱弄破的都都是你的，不然怕骗嘛？哈，我怕路骗他嘛嘞，我说没我你也搞得老缺的好，骗没骗吧？嗯，咋能骗咯？咋没能骗呢？嗯，骗的嘛，骗不是路钱。那你偷了偷啥呢？好吧，你嘛，嗯，没你你还不讲了吗？啊，你们刚别的等张米吧，不行啊嘞。啊，怪米怪米。老弟啊，老弟啊，来，爸爸给你。哎，干嘛？老弟，来来来来来。阿婆阿婆，阿婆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 ，把车走。你就人呢？啊，就人吧。啊，人就人。为啥？阿婆阿婆嘛，最少得弄点礼物。啊，阿婆，你别跟奶奶。骗人阿婆。这哪地哩？我这边写的古文，古古特地用来没得用咯。啊，我讲过来过。啊，好的，这两年地下大古名来啦，主要留一留没啦。哎，那是多少钱嘛？我哎，你这话弄的呀？你说嘛？我不要你，都我麻烦。我不是要找事咯。爸爷。爸爸。爸爸。爸爸。爷爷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 
မေအဖ905ကပါလုံးကြည့်တယ်မလုံးပါနဲ့ပြောပါဦးဘာလဲမေမကြောက်ငါမစီရမလုံးပါနဲ့မေရအဖွားရဲ့ဘာလဲလဲတော့စိတ်ညစ်เสียရှိတယ်ကိုကိုတက်တည်ခြင်းလည်းရလဲဘွားရဲ့ဘွားအဖွားစံမီလူတယောက်နဲ့တားရမှာဟာလာရဲ့လည်းနေရောဘွားအဖွားရဲ့သွားเสียရှိရလဲသွားဖို့မတားပါဘူးဒါပေမဲ့ပေးเสียရှိရလေပေးခဲ့ဖို့ဘွားရဲ့ဟုတ်တော့တော့ဘွားအဖွားတင်မဆိုတော့တမတော်အမွေလေးတော့အညီမြလေးခွဲပေးခဲ့အဖွားရဲ့ရွှေပြချမှာဆိုတော့ပါဟာခုနတော့မှတကွင်းခုနကွင်းတော့ဖြစ်သွားပြီဘွားရဲ့ဘွားဟာကြီးဘွားကေဘွားနဲ့ကဲဖေရှားဆံမမီးတို့ရဲ့မီးတို့ကဘာလာလောက်ကြဟာလဲအဖေကိုကိုတတ်တယ်မလို့လုံနေတာမဟုတ်ဘူးလားမေမေကြီးပါဦးမေရဲ့ဒီမှာကျိုးကြီးနဲ့ပေကိုလဲပေးမဆုပ်ပြီးတော့မေရဲ့သိမလို့ဆိုချိုးချမလို့မလားမဟုတ်ဘူးငါပြောပြမလေငါပြောပြမယ်ဟုတ်ဒီမှာဒီတပင်ကိုဥပမာချိန်ဒီတပင်ကိုဒီဘက်မှာချိန်ပြီးတော့မှအလေကောင်းမှာပကက်ကလေးစင်မီစီးမလို့အော်ဒီမှာပြောမယ်ဘာဆိုတာဘာချာချာပေါ့လေလောလောလောကျမတို့တဲ့အင်းလုံးကဂယုလည်းမဆိုင်ကြဘူးစကားလည်းမပြောကြဘူးလေအဲ့တော့ကျမ depression ဝင်တာပေါ့အဲ့ဒီလို depression ဝင်နိုင်လေကျမကပကက်ကလေးကိုစီးစီးနေကJuliet.